ຄຳຖາມນັ້ນທີ່ຖາມເຂົ້າມາໃນຢູທູບ ບາງຄົນກໍຢາກໃຫ້ເທດເປັນພາສາກາງ ຄົນຈັ່ງຊິໄດ້ຟັງທະລຸ ກໍເລີຍວ່າຊິເຮັດໄປຕາມອັດທະຍາໄສຂອງເຈົ້າຂອງເອງດອກ. ບໍ່ເທດ ເວລາຢາກເວົ້າກາງກໍຊິເວົ້າ ເວລາຢາກເວົ້າລາວກໍຊິເວົ້າ ໃຫ້ຕາມອັດທະຍາໄສທີ່ເຮົາຖະໜັດ. ເວົ້າໄທກໍໄດ້ ມັນກໍຄ່ອງຄືກັນລະນາ ພຽງແຕ່ວ່າບໍ່ທັນໄດ້ຢາກເວົ້າເນາະ. ໃຫ້ອຸດສ່າຟັງເອົາ ມັນຈັ່ງໄດ້ຫຼາຍພາສາ. ຟັງພາສາລາວໄປເລື້ອຍໆ ເລື້ອຍໆ ດຽວມັນກໍເຂົ້າໃຈເອງຫັ້ນລະນາ ມັນຈັ່ງໄດ້ຫຼາຍພາສາ. ພາສາກາງເຈົ້າຂອງກໍໄດ້ຢູ່ແລ້ວເວີຍ. ກໍຟັງພາສາລາວນັ້ນແຫຼະ ມັນຊິໄດ້ຮຽນພາສາຕ່າງປະເທດນຳເວີຍ. ເຮົາກໍໄດ້ເປັນຜູ້ເວົ້າໄດ້ຫຼາຍພາສານຳຕົວະເນາະ. ສຳລັບຄົນບາງຄົນກໍຢາກໃຫ້ຝຶກມະໂນມະຍິດທິ ຫຼືວ່າຢາກໃຫ້ຝຶກມະໂນມະຍິດທິ ແລ້ວຊິສາມາດນຳໄປຝຶກເອງໄດ້ບໍ່? ສາມາດນຳໄປຝຶກເອງໄດ້ ໃນການຝຶກມະໂນມະຍິດທິນັ້ນ. ແຕ່ວ່າສິ່ງທີ່ໜ້າກັງວົນໃນການ ຖ້າສົມມຸດວ່າມັນສາມາດເຂົ້າໄປເຫັນແລ້ວ ໄປເຖິງແລ້ວ ຈະຕ້ອງເປັນຄົນທີ່ກ້າ ແລ້ວກໍເປັນຄົນທີ່ບໍ່ຢ້ານຕາຍ ແລ້ວກໍເປັນຄົນທີ່ບ້າບິນເດ້ ຝຶກມະໂນມະຍິດທິ. ສະໄໝທີ່ຝຶກຢູ່ອັນບ້ານນາໂພ ຕຳບົນບ້ານເຜິ້ງ ນະຄອນພະນົມ ກັບຢູ່ບ້ານກຸລຸຄຸນະ ກຸລຸຄຸ ຫຼັງຄ້າຍພະຍອດເມືອງຂວາງ ສອງໝ່ອງແຕ່ກີ້ ຄືໃຊ້ວິທີຝຶກມະໂນມະຍິດທິລ້ວນໆ ຄືວິທີກຳພະເອົາພວກນັ້ນ ກຳພະກັບວາງພະໃນມື. ເລີ່ມຕົ້ນແລກ ຟັງແລ້ວກໍໄປຈົດເອົາ ຖ້າວ່າຢາກເອົາໄປຝຶກນັ້ນ ເຮົາກໍນະໂມສາມຈົບກ່ອນ ແລ້ວກໍພຸດທັງ ທຳມັງ ສັງຄັງ ສະນັງ ຄັດສາມິ ແລ້ວກໍທີນີ້ກໍໃຊ້ຄາຖາເປີດໂລກກ່ອນ ພຸດໂທ ກຳມັດ ບໍ່ແມ່ນ ອີ່ຫຍັງກ່ອນ ຄືລືມລະ ພຸດໂທ ທີປັງກະໂລ ໂລກະທີປັງ ອາກາສະກະສິນັງ ວິໂສທະຍິ ທຳໂມ ທີປັງກະໂລ ໂລກະທີປັງ ອາກາສະກະສິນັງ ວິໂສທະຍິ ສັງໂຄ ທີປັງກະໂລ ໂລກະທີປັງ ອາກາສະກະສິນັງ ວິໂສທະຍິ. ເປີດໂລກແລ້ວ ອິມາຫັງ ພະຄະວາ ອັດຕະພາວັງ ຕຸມຫາກັງ ປະລິດຈະຊາມິ ເວົ້າແຄ່ນີ້ ແລ້ວຫາພະມາວາງໃນມື ຊິນັ່ງສະມາທິທຳມະດາກໍໄດ້ ຫຼືຊິກຳພະຂຶ້ນໃນມືກໍໄດ້. ສຳລັບຜູ້ຢາກເຫັນນະລົກ ໃຫ້ໃຊ້ຄຳບໍລິກຳວ່າ ນະລົກ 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 ພ້ອມກັບລົມຫາຍໃຈ ຫາຍໃຈເຂົ້ານະ ຫາຍໃຈອອກລົກ ເຮັດຢູ່ແຄ່ນີ້ ຢ່າໄປຄິດປຸງແຕ່ງຢ່າງອື່ນອີກ. ສຳລັບຜູ້ຊິໄປຝຶກເອງ ໃຫ້ເຮັດຢູ່ແຄ່ນີ້ ຫາຍໃຈເຂົ້ານະ ຫາຍໃຈອອກລົກ ນະລົກ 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 ຢູ່ຈັ່ງຊັ້ນ. ແລ້ວກະອີກອັນໜຶ່ງກໍຄືວ່າຊິໃຊ້ຄຳບໍລິກຳ ຜູ້ຢາກເຫັນສະຫວັນ ເອົາຕົວນີ້ກ່ອນ ຜູ້ຢາກເຫັນສະຫວັນກໍວ່າ ສະຫວັນ ສະຫວັນ ລົມເຂົ້າສະ ລົມອອກຫວັນ ສະຫວັນ ສະຫວັນ ເຮັດຢູ່ໃສ່ນີ້ ມັນຊິເກີດຂຶ້ນຫຍັງເອງກໍຊ່າງມັນ ຢ່າໄປຄຳນວນຄຳນຶງ ຫຼືວ່າຢ່າໄປຕັ້ງວາດຝັນໄວ້ວ່າຊິເຫັນເປັນໄປຕາມທີ່ເຈົ້າຂອງຄິດ ອັນນັ້ນເປັນອຸປາທານມາຂວາງໄວ້ແລ້ວ ເປັນຄວາມຢາກ ເປັນອຸປະສັກໂຕໃຫຍ່ເລີຍມັນລະ. ໃຫ້ແຄ່ວ່າຖ້າຢາກເຫັນນະລົກກໍຫາຍໃຈເຂົ້ານະ ຫາຍໃຈອອກລົກ ເຫັນສະຫວັນກໍຫາຍໃຈເຂົ້າສະ ຫາຍໃຈອອກຫວັນເທົ່ານັ້ນ ສະຫວັນ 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 ເຮັດຢູ່ແຄ່ນີ້. ສ່ວນອື່ນໆຊິເກີດຂຶ້ນນະ ຈັ່ງຄ່ອຍ ຖ້າຈິດມັນລວມມັນຈັ່ງຊິເປັນດອກ ຊານສອງມັນກໍເປັນຂອງມັນເອງດອກ. ມັນຊິມີອາການ ຖ້າຈິດລວມ ໜຶ່ງ ວິຕົກ ຄືຄຳບໍລິກຳວ່ານະລົກ ວິຈານສືບຕໍ່ເນື່ອງ ແລະ ລົມຫາຍໃຈຕ້ອງປະກອບກັນກັບຄຳບໍລິກຳດ້ວຍ ປີຕິເກີດ ເມື່ອມີອາການປີຕິເກີດຂຶ້ນແລ້ວ ອາການນັ້ນສ່ວນມາກຊິເປັນຂົນລຸກ ຂົນຫົວລຸກ ຂົນພອງສະຫຍອງເກົ້າ ວູບໆວາບໆຂຶ້ນຫຼາຍຢ່າງ ແລ້ວກໍສັ່ນນະ ບາງຄົນກໍສັ່ນ ສັ່ນ ມືສັ່ນພັບໆໆໆ ຄືຄົນປຸກພະນັ້ນແຫຼະ ມືສັ່ນພັບໆໆໆໄປ ຢ່າຕົກໃຈ ຕ້ອງກ້າ ຕ້ອງບ້າບິນ ຈັກ ຢ່າຕົກໃຈ ເຮັດໄປເລື້ອຍ ສັ່ນກໍໃຫ້ຮູ້ວ່າສັ່ນ ໂຍກກໍໃຫ້ຮູ້ວ່າໂຍກ ຂົນຫົວລຸກກໍໃຫ້ຮູ້ວ່າຂົນຫົວລຸກ ຄຳບໍລິກຳວ່າໄປວ່າໄປ ມັນຊິຫຼຸດປົວະອອກໄປເອງດອກ ງ່າຍໆ ອັນນີ້ ຊິຫຼຸດປົວະອອກໄປເອງ ໄປແລ້ວ ສົມມຸດວ່າຖ້າໄປເຫັນຜີເຫັນເປດ ຢ່າຮ້ອງ ຢ່າລຸກແລ່ນເດ້ ມັນມີຢູ່ແລ້ວ. ຍາຍຕີ້ ຊິຍົກຕົວຢ່າງບຸກຄົນຜູ້ໜຶ່ງຄືຍາຍຕີ້ ໃຊ້ວິທີກຳພະ ຫາຍໃຈເຂົ້ານາມະ ຫາຍໃຈອອກປະທະ ອັນນັ້ນ ຕອນນັ້ນ ທີແລກສັ່ນຂຶ້ນເພິບໆໆໆຂຶ້ນ ເນຍ ສັ່ນແບບນີ້ຄືຜີເຂົ້ານັ້ນແຫຼະ ສັ່ນຄືປຸກພະ ສັ່ນໄປ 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 ຫຼຸດພົວອອກກໍຮ້ອງວີດວາດຂຶ້ນທັນທີເລີຍ ຮ້ອງວາກຂຶ້ນບັກດັງ ເປັນຫຍັງຈັ່ງດັງ ແລ້ວກໍພ້ອມວ່າ ຜີ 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 ບັກໃຫຍ່ ຄືຄວາມສູງຂອງຜີອັນເພິ່ນເຫັນນັ້ນ ແບບໃຫຍ່ເປັນອະສຸລະກາຍສອງໂຕ ສູງໃຫຍ່ ແລ້ວມືບັກໃຫຍ່ໄປປານໃບຕານ ເຂົາກໍຊາວຍຸງຊາວໃຍຕີກັນຢູ່ແຕ່ກັບເຂົາພຸ້ນ ແຕ່ວ່າຄົນທີ່ໄປເຫັນນີ້ມັນຊິເປັນຄືເຈົ້າຂອງລອຍຢູ່ໃກ້ໆເຂົາ ມັນຊິເປັນຄືເຈົ້າຂອງລອຍຢູ່ໃກ້ໆເຂົາ ເຂົາກໍຊາວມືມາໃສ່ວ່າຊັ້ນ ເຂົາບໍ່ໄດ້ຊາວມືມາໃສ່ ເຂົາຊາວແຕ່ເຂົາ ແຕ່ວ່າຜູ້ນັ້ນເຂົ້າໃຈວ່າ ເຫັນບໍ່? ນີ້ຄືຄວາມເຄີຍຊິນແບບຜີ ຫຼືຜູ້ອື່ນມາທຳລາຍເຈົ້າຂອງ ຊາວມາໃສ່ກໍຮ້ອງວາກວີກຂຶ້ນ ລະຊິລຸກແລ່ນລະ ນີ້ເຫັນບໍ່? ຖ້າຝຶກດ້ວຍຕົວເອງ ຖ້າມັນໄປເຈີອາລົມນີ້ ເຫັນແບບນີ້ແລ້ວ ຊິກ້າບໍ່ລະ? ຊິບໍ່ຢ້ານຄົນວ່າເປັນບ້າບໍ່? ຊິບໍ່ວ່າທຳແຕກບໍ່? ຊິບໍ່ວ່າໄປຢ່າງອື່ນໆບໍ່? ຕ້ອງກ້າທົນທານກັບຄຳເວົ້າຄະລະຫານິນທາຂອງຄົນພ້ອມໜຶ່ງ ແລ້ວກໍເຈົ້າຂອງເອງກໍຕ້ອງກ້າໃນສິ່ງທີ່ຕ້ອງຜະຈົນຕໍ່ໜ້າອີກອັນໜຶ່ງ. ຖ້າກ້າຝຶກເອງກໍຝຶກ ແຕ່ວ່າມອບກາຍຖວາຍຊີວິດພຸດທະເຈົ້າແລ້ວ ເປັນກໍເປັນ ຕາຍກໍຕາຍ ບ້າກໍບ້າເດ້. ຫາກວ່າບ້າດອກ ຄຳວ່າບ້ານີ້ຢ້ານຄົນອື່ນວ່າ. ອີກຢ່າງໜຶ່ງ ຖ້າໄປເຫັນພາບທີ່ໜ້າສະຫຍົດສະຫຍອງສະພຶງກົວແລ້ວ ມັນຊິຈຳເປັນພາບຕິດຕາ. ເມື່ອມັນເປັນພາບຕິດຕາແລ້ວ ມັນຊິຫວາດຫວັ່ນ ມັນຊິລະແວງ ມັນຊິເປັນຫວາດລະແວງ ຫຼື ຫວາດກົວຢູ່ເລີຍ. ຖ້າຖາມວ່າຢາກໃຫ້ຝຶກເອງບໍ່ ກໍແລ້ວແຕ່ ແຕ່ໂດຍຄວາມຢາກອອກສະແດງຄວາມຄິດເຫັນວ່າບໍ່ຢາກໃຫ້ຝຶກເອງ ຢາກໃຫ້ມີຜູ້ຄຸມ ຢາກໃຫ້ມີຜູ້ຄຸມ ເພາະວ່າຈິດເວລາມັນເປັນສະຕິຟັ່ນເຟືອນ ມັນຟັ່ນເຟືອນເພາະວ່າເຈົ້າຂອງໄປດຶງພາບອັນນັ້ນມາ ມາຄິດ ມາປຸງ ມາແຕ່ງ ພາບໜ້າສະຫຍົດສະຫຍອງ ພາບຜີ ພາບເປດ ພາບສັດນະລົກ ພາບທີ່ໄປເຫັນທາງໃນນັ້ນນະ ມັນວາງບໍ່ເປັນ ມັນຖິ້ມບໍ່ເປັນ. ຖ້າມີຜູ້ຄຸມໃຫ້ກໍດີຢ່າງໜຶ່ງ. ໝ່ອງເພິ່ນປະຕິບັດຢູ່ແລ້ວ ກໍຢູ່ວັດທ່າຊົງ ພຸ້ນແຫຼະ ວັດຈັນທາລາມ ຕຳບົນທ່າຊົງພຸ້ນລະ ອຸໄທທານີ ວັດຫຼວງປູ່ລືສີລິງດຳ ຢູ່ພຸ້ນເພິ່ນຝຶກເປັນປົກກະຕິຂອງເພິ່ນຢູ່ແລ້ວ ບໍ່ວ່າຊິເປັນມະໂນມະຍິດທິເຄິ່ງກຳລັງ ຫຼື ເຕັມກຳລັງນະ ຫຼືເຕັມກຳລັງ ມື້ທຸດົງຄະວັດກໍຕິດຕາມຂ່າວເພິ່ນເອງ ແລ້ວກໍໃຫ້ໄປຝຶກເອົາຢູ່ພຸ້ນ ຢູ່ນີ້ກໍຝຶກ ຢູ່ນີ້ກໍຝຶກຄືກັນ ຖ້າຖະໜັດຢູ່ນີ້ກໍມານີ້. ແຕ່ວ່າມັນໜ້ອຍຄົນຢູ່ທີ່ຊິຝຶກຢູ່ນີ້ ແຕ່ກີ້ກໍຝຶກຢູ່ ເປັນການເລັ່ງລັດ ເລັ່ງລັດນິມິດ ເປັນການພິສູດສະຫວັນນະລົກຢ່າງໜຶ່ງ. ແຕ່ວ່າໝ່ອງທີ່ເພິ່ນມີຫຼັກການປະຕິບັດຢູ່ແລ້ວ ເປັນກິດຈະລັກສະນະ ເປັນວິຖີແນວທາງທີ່ເພິ່ນສອນຂອງເພິ່ນນະ ຄືວັດທ່າຊົງເດີ ໃຜຊິໄປພຸ້ນ ໄປອຸໄທທານີກໍໄປ ວັດຫຼວງພໍ່ ຫຼວງປູ່ລືສີລິງດຳ ນັ້ນກໍຄູບາອາຈານເຮົາອົງໜຶ່ງຄືກັນ. ຕໍ່ມາໝ່ອງອີກ ຝຶກອີກໝ່ອງໜຶ່ງກໍຄືວ່າຢູ່ນຳຫຼວງພໍ່ເລັກ ຫຼວງພໍ່ເລັກພຸ້ນເດີ ທ່າຂະໜູນ ເມືອງການຈະນະບູລີ ໄປພຸ້ນກໍໄດ້ ຖ້າຜູ້ໃດຢູ່ໃກ້ທາງພຸ້ນກໍໄປ ຫຼວງພໍ່ເລັກນະ ຫຼວງພໍ່ເລັກກໍສອນຢູ່ ນີ້ສອງໝ່ອງ ຖ້າຜູ້ໃດຢູ່ທາງພາກກາງກໍໄປທາງພຸ້ນ ຖ້າຜູ້ໃດຢູ່ທາງນີ້ກໍມາ ກໍບໍ່ຢາກ ກໍຝຶກໃຫ້ຢູ່ ຫາກບໍ່ຢາກຝຶກປານໃດ ເພາະວ່າຫຍັງ ເມື່ອໄປເຫັນພາບສະຫຍົດສະຫຍອງແລ້ວ ມັນບໍ່ຖິ້ມ ຖິ້ມບໍ່ເປັນ ມັນຊິເກີດກາຍເປັນພາບຕິດຕາໜ້າກົວ. ສະນັ້ນ ຖ້າມີຜູ້ຄຸມໃຫ້ ເພິ່ນກໍຊິເອີ້ນວ່າແກ້ວິທີຟັ່ນເຟືອນໃຫ້ນັ້ນເອງ. ເພິ່ນກໍຊິມີວິທີຂອງເພິ່ນຢູ່ໃນຫັ້ນແຫຼະ ສຳລັບຜູ້ຄຸມເພິ່ນມີຢູ່ ເພິ່ນກໍຮູ້ ເພິ່ນກໍເຫັນໄປນຳຢູ່ແລ້ວ. ນີ້ຄືຜູ້ຢາກຝຶກມະໂນມະຍິດທິແບບນັ້ນ ຊິໃຊ້ຄຳບໍລິກຳວ່ານະມະປະທະກໍໄດ້ ຫຼືນະລົກ ນະລົກ ນະລົກກໍໄດ້ ສະຫວັນກໍສະຫວັນ ສະຫວັນ ສະຫວັນໂລດ. ແຕ່ວ່າຂອງທຸກຢ່າງທີ່ວ່ານີ້ ກຳນົດໄປ ຄືກຳນົດໃຫ້ເຫັນໃນສິ່ງທີ່ວ່າຢາກເຫັນສະຫວັນຫຼືນະລົກ ບາງທີມັນກໍບໍ່ເປັນແບບນັ້ນກໍມີ ມັນກໍເປັນຢ່າງອື່ນຂຶ້ນມາກໍມີ ວ່າແຕ່ຈິດມັນລວມແລ້ວ ມັນກໍເປັນຂອງມັນເອງດອກ. ອັນເປັນຂອງທີ່ເກີດຂຶ້ນເອງໂດຍພາຍໜ້າ ບໍ່ຕ້ອງໄປຄຳນວນຄຳນຶງຕ້ອງນັ້ນນີ້. ສຳລັບຜູ້ວ່າຢາກຖາມວ່າຝຶກມະໂນມະຍິດທິເອງໄດ້ບໍ່? ຝຶກໄດ້ ຖ້າໄດ້ໄປຮັບຄຳແນະນຳຈາກຄູອາຈານເພິ່ນສາກ່ອນ ຢູ່ວັດທ່າສຸງ ຫຼືວ່າຢູ່ນຳຫຼວງພໍ່ເລັກ ທ່າຂະໜູນພຸ້ນລະ ເມືອງການພຸ້ນ ກໍໄປໄດ້ ເພິ່ນແນະນຳໃຫ້ວິທີປ້ອງກັນນັ້ນນີ້ ເພິ່ນຊິມີການສວດຢັນເກາະເພັດ ປ້ອງກັນສະຕິຟັ່ນເຟືອນມັ້ງ ແລ້ວແຕ່ເພິ່ນຊິມີຫຼາຍໆຢ່າງຂອງເພິ່ນນັ້ນແຫຼະ ກໍບໍ່ເປັນຫຍັງເດ້ລະ ເຮົາກໍໄປຝຶກມາພໍແຮງລະ ແຕ່ໄປຝຶກສະໄໝນັ້ນ ແຕ່ປີ 33 ກັບປີ 34 ກັບຫຼວງປູ່ລືສີ ເຮົາກໍໄປຝຶກມາແລ້ວ ກໍບໍ່ເປັນຫຍັງ ບໍ່ເຫັນເປັນຫຍັງ ກໍໄດ້ຮັບຄວາມຮູ້ຄວາມເຫັນ ຄວາມອີ່ຫຍັງພິດສະດານມາກມາຍ ແລ້ວເຮົາກໍນ້ອມນຳເຂົ້າມາສອນເຈົ້າຂອງເອງນັ້ນແຫຼະ ຊິລະກິເລດໄດ້ຫຼືບໍ່ໄດ້ກໍ ເພິ່ນກໍບອກອີກໄລຍະໜຶ່ງ ເພິ່ນກໍສອນຢູ່ແລ້ວ ອັນນີ້ພູດເຖິງວ່າ ເຂົາຖາມວ່າຫຼວງພໍ່ສອນມະໂນມະຍິດທິໄດ້ບໍ່? ໄດ້ ມະໂນມະຍະລິດກໍໄດ້ ບໍ່ວ່າແຕ່ມະໂນມະຍິດທິ ມະໂນມະຍະລິດ ໝູ່ນີ້ໄດ້ທັງນັ້ນແຫຼະ ແຕ່ວ່າຕົວເອງນະພ້ອມຮັບບໍ່? ບໍ່ແມ່ນຢາກເຮັດດ້ວຍຄວາມຢາກຮູ້ຢາກເຫັນ ດ້ວຍຄວາມຄຶກຄະນອງເດ້ ທຸກສິ່ງທຸກຢ່າງນ້ອມເຂົ້າມາສາມາດລະກິເລດຕັນຫາຂອງເຈົ້າຂອງໄດ້ເບິດ ນີ້ຄືຈຸດໝາຍ ອັນສ່ວນອື່ນໆນັ້ນນະ ທີ່ວ່າຢາກເຫັນນັ້ນເຫັນນີ້ ເອົາໄວ້ເປັນຂອງແຖມຊະ ຄວາມຈິງຄືຢາກໃຫ້ນ້ອມນຳເຂົ້າມາ ແລ້ວປະຕິບັດຕົນຢູ່ໃນສັງຄົມ ໂດຍບໍ່ໃຫ້ມີເລື່ອງມີລາວ ບໍ່ໃຫ້ມີອັນຕະລາຍກັບຕົນ ແລະ ຜູ້ອື່ນນັ້ນແຫຼະ ນີ້ກໍໄດ້ຢູ່ ຈັ່ງວ່ານີ້ຄືຕອບຄຳຖາມວ່າຫຼວງພໍ່ຝຶກໄດ້ບໍ່? ຝຶກໄດ້ ມະໂນມະຍິດທິ ມະໂນມະຍະລິດ ໄດ້ທັງນັ້ນແຫຼະ ຫຼືຊິເອົາແບບກະສິນໝູ່ນີ້ ກໍຝຶກໃຫ້ໄດ້ ແຕ່ວ່າເຈົ້າຊິໄດ້ຫຼືບໍ່ໄດ້ເທົ່ານັ້ນແຫຼະ ບອກວິຖີທາງ ແນວທາງ ແລ້ວກໍບອກອາລົມຕ່າງໆ ຄວາມຮູ້ສຶກຕ່າງໆ ໃນຂະນະທີ່ຝຶກ ທີ່ປະຕິບັດຢູ່ໝູ່ນີ້ກໍບອກໄດ້ ແນະໄດ້ ຂຶ້ນຢູ່ກັບໂຕເຮົາເອງຊິເຮັດໃຫ້ມັນໄດ້ ຄືເພິ່ນແນະບໍ່ເທົ່ານັ້ນແຫຼະ ເພາະວ່າມັນເຮັດໃຫ້ກັນບໍ່ໄດ້ ນັ້ນແຫຼະ ຫຼາຍໆຢ່າງທີ່ຕ້ອງພິຈາລະນາດີໆເດ້ ຜູ້ໃດຝຶກແນວນີ້ເຂົາຊິວ່າເປັນບ້າ ເຂົາຊິວ່າຊົງເຈົ້າເຂົ້າຜີ ເຂົາຊິວ່າງໃດກໍຊ່າງແມ່ງດອກວ່າ ຖ້າຄົນຊິຝຶກສະຢ່າງດອກ ແມ່ນບໍ່ລະ? ເຂົາຊິວ່າງໃດກໍຊ່າງ ມັນຂຶ້ນຢູ່ກັບໂຕເຮົາ ສ່ວນມາກຄົນກໍຢ້ານແຕ່ເຂົາວ່າເຈົ້າຂອງບໍ່ດີເນາະ ໄປແຄຄຳຄົນວ່າ ຖ້າຝຶກຈັ່ງຊັ້ນ ເອີຍ ກູເຫັນແຕ່ຊົງເຈົ້າເຂົ້າຜີ ນັ້ນໆນີ້ ເຮົາບໍ່ໄດ້ນ້ອມຈິດໄປໂຕນັ້ນ ເຮົານ້ອມຈິດຂຶ້ນສູ່ຈຸລາມະນີມັ້ງ ນ້ອມຈິດຂຶ້ນສູ່ທຸສະເຈດີມັ້ງ ແລ້ວຂຶ້ນສູ່ວິມານພຸ້ນ ຂ້າງບົນພຸ້ນລະ ວິມານໃດກໍຊ່າງມັນດອກ ໃນສະຫວັນ ໃນພົມມະໂລກ ຕວດສອບພົບຫຍັງຕ່າງໆກໍວ່າໄປ ນັ້ນແຫຼະ ມັນຍັງມີຫຼາຍໆຢ່າງຢູ່ໃນຫັ້ນແຫຼະ ຈຸດໝາຍກໍຄືວ່າ ໜຶ່ງ ເຮົາພິສູດສະຫວັນໄດ້ ນະລົກໄດ້ ຫຼືຕາມຫາບຸກຄົນທີ່ຕາຍແລ້ວໃນຍາດກໍແລ້ວແຕ່ ທີ່ສຸດກໍຄືວ່າເຮົາມາລະສັກກາຍະທິດຖິ ວິຈິກິດສາ ສີລະພັດຕຸປະລາມາດເຈົ້າຂອງເອງນີ້ແຫຼະ ພະໂສດາບັນ ພະສະກິທາຄາ ພະອະນາຄາຕ່າງຫາກ ຄືຈຸດໝາຍຂອງເຮົາ ສູງສຸດກໍຄືພະນິບພານ ບໍ່ກັບມາເກີດອີກນັ້ນເອງ ຕອບຄຳຖາມອີກຢ່າງໜຶ່ງກໍຄືວ່າ ບາງຄົນຢາກໃຫ້ສອນລະສັນໂຍດ ຄຳເຕັມ ຄຳຈິງ ຄຳທີ່ເປັນບາລີແທ້ ກໍຄືວ່າສັນໂຍດ ບໍ່ແມ່ນສັງໂຍດ ແຕ່ວ່າມັນພ້ຽນມາເປັນສັງໂຍດແລ້ວກໍຊ່າງມັນ ພາສາຊື່ໆດອກ ສັບມັນຊື່ໆ ສັນໂຍດ ສັນໂຍດມາຈາກຄຳວ່າສັນຍາ ໂຍຊະນະ ໝາຍວ່າຄວາມກ່ຽວຂ້ອງ ຄວາມໜຽວຄັ້ງ ຄວາມເກາະກ່ຽວ ຄວາມກັງວົນ ຄວາມເຮົາຮ້ອນ ໃນອາລົມອັນເປັນສັນຍາ ຖິ້ມສັນຍາບໍ່ໄດ້ ຄວາມອາໄລມັ້ງ ເອີ້ນວ່າສັນໂຍດ ມາຈາກຄຳວ່າສັນຍານັ້ນເອງ ສັນຍາຄືຄວາມຈຳໄດ້ໝາຍຮູ້ ຕ່າງໆນານາ ເປັນອາລົມ ເປັນຄວາມຍຶດຕິດ ເປັນຄວາມຍຶດໝັ້ນຖືໝັ້ນ ລະສັນໂຍດເບື້ອງຕົ້ນ ສັກກາຍະທິດຖິ ວິຈິກິດສາ ສີລະພັດຕຸປະລາມາດ ຖ້າລະສັງໂຍດເບື້ອງຕົ້ນ ຖ້າທຸກຄົນພິຈາລະນາລົງໃນອະນິດຈັງ ທຸກຂັງ ອະນັດຕາ ແລະ ຄວາມຕາຍ ທັງຂອງຕົນ ແລະ ຂອງເຈົ້າຂອງເອງ ຂອງເຈົ້າຂອງເອງ ແລະ ຂອງຜູ້ອື່ນກໍຕາມ ມັນຊິລົງແບບແນບນຽນສະໜິດ ບໍ່ມີຄວາມອາໄລ ບໍ່ມີຄວາມກັງວົນ ບໍ່ມີຄວາມເຮົາຮ້ອນ ບໍ່ມີຄວາມຫວາດລະແວງ ບໍ່ມີຄວາມກົວ ຖ້າຜູ້ໃດຕັດສັກກາຍະທິດຖິເບື້ອງຕົ້ນໄດ້ເດ້ ນຶກເຖິງຄວາມຕາຍຍາມໃດກໍຮູ້ສຶກສະບາຍໃຈຍາມນັ້ນ ມັນຊິບໍ່ເປັນຫ່ວງ ມັນຊິບໍ່ມີຄວາມຢ້ານຕາຍເລີຍ ວ່າດີ ໃນການພິສູດວ່າເຈົ້າຂອງຕັດສັກກາຍະທິດຖິໄດ້ແນ່ຈິງຂະໜາດໃດນັ້ນ ໃຫ້ໄປຢູ່ຜູ້ດຽວລອງເບິ່ງ ຢູ່ຕາມສະຖານທີ່ທີ່ໜ້າຫວາດກົວ ຕົ້ນໄມ້ ພູເຂົາ ປ່າເລິກ ຫຼື ໝ່ອງເຜົາຜີ ປ່າຊ້າ ຫຼື ຢູ່ຜູ້ດຽວໝ່ອງໃດໝ່ອງໜຶ່ງກໍໄດ້ແຫຼະ ມັນຊິບໍ່ຫວາດລະແວງເລື່ອງຄວາມຕາຍຊິເຂົ້າມາເຖິງເລີຍ ຖ້າແມ່ນຫວາດລະແວງກໍຊິລະແວງແຕ່ວ່າໄພອັນຕະລາຍຢ່າງອື່ນ ຢ້ານງູ ຢ້ານຂີ້ເຂັບແມງງອດ ຢ້ານໂຈນ ຢ້ານຫຍັງມາຕີມາຂ້າ ອັນນີ້ຢ້ານຢູ່. ແຕ່ວ່າຖ້າເລື່ອງວ່າຢ້ານຕາຍນັ້ນບໍ່ຢ້ານດອກ ໃນຄວາມເລິກ ໃນເຊີງເລິກບໍ່ຢ້ານຕາຍ. ຢູ່ໃນປ່າໃນດົງດິບໃດກໍໄດ້ ໄດ້ທັງນັ້ນ ໃນຖ້ຳໃນຜາ ຢູ່ໃນສະຖານທີ່ໃດ ຊິບໍ່ມີຄວາມກັງວົນ ແລະ ເລົ້າຮ້ອນສົງໄສໃນເລື່ອງຄວາມຕາຍນີ້. ນີ້ເປັນຄວາມຮູ້ສຶກທີ່ຕັດສັນໂຍດເບື້ອງຕົ້ນ ຄືສັກກາຍະທິດຖິ. ສ່ວນວິຈິກິດສາກໍຄືວ່າ ເຮົາບໍ່ສົງໄສເລື່ອງຂອງກຳ ແລ້ວກໍເຂົ້າໃຈຄຳວ່າ ຕົນແລເປັນທີ່ເພິ່ງຂອງຕົນໄດ້. ບໍ່ໄປອາໄສສິ່ງອື່ນເລີຍ ນອກຈາກທຳຄຳສອນຂອງພະພຸດ ພະທຳ ພະສົງເທົ່ານັ້ນ ບໍ່ມີຢ່າງອື່ນເຂົ້າມາປະປົນ. ບໍ່ສົງໄສເລື່ອງຂອງກຳ ບໍ່ສົງໄສຕ່າງໆນານາ ບໍ່ມີຄວາມເຊື່ອເລີກງາມຍາມດີ ຜີສາງນາງໄມ້ ເທວະດາອິນພົມທັງຫຼາຍ ຊິເອົາອັນອື່ນເປັນທີ່ເພິ່ງນອກຈາກຕົນນັ້ນນະ ເປັນອັນວ່າບໍ່ມີໃນຄວາມຄິດເລີຍ. ນີ້ຄືວິຈິກິດສາເບື້ອງຕົ້ນທີສອງ. ສ່ວນສີລະພົດຕຸປາມາດ ກໍຄືວ່າຖ້າສິນບໍລິສຸດນັ້ນແຫຼະ ໃຫ້ສິນນັ້ນບໍລິສຸດເຕັມທີ່. ຄຳວ່າບໍລິສຸດນີ້ ມີຄວາມຮູ້ສຶກວ່າຮັກຜູ້ອື່ນສະເໝີຕົນ ຮັກຕົນສະເໝີຜູ້ອື່ນ ເຫັນສັດອື່ນ ບຸກຄົນອື່ນ ຊີວິດອື່ນໆ ເປັນດຸດດັ່ງວ່າຕົນ. ມັນຊິບໍ່ກ້າໄປທຳລາຍບຸກຄົນຜູ້ໃດຜູ້ໜຶ່ງ ໄປລັກຂອງໃຜເລີຍ ປະພຶດຜິດກັບຜູ້ໃດເລີຍ ຊິໄປຈີ້ຕົວະໃຫ້ຜູ້ໃດເຈັບໃຈ ບໍ່ໄປຢາກມີການກິນເຫຼົ້າເມົາຢາເລີຍ. ນີ້ຄືເຄື່ອງຢືນຢັນຂອງຄຳວ່າສິນທີ່ບໍລິສຸດ ຮຽກວ່າບໍລິສຸດລ້ວນໆ. ບໍລິສຸດເຖິງຂັ້ນນັ້ນລະ ເຖິງຂັ້ນວ່າມົດດຳມົດແດງກໍບໍ່ຢາກຕີຢາກຂ້າມັນອີກແລ້ວ ບໍ່ມີເລີຍ ມີຄວາມຮູ້ສຶກວ່າມົດດຳມົດແດງກັບເຈົ້າຂອງເປັນໜຶ່ງດຽວກັນແລ້ວ. ພວກຍຸງກໍຕາມ ສັດໃຫຍ່ຂຶ້ນໄປຈົນເຖິງຄົນພຸ້ນລະ ບໍ່ມີ ມີແຕ່ຄວາມເມດຕາສົງສານຊຶ່ງກັນແລະກັນແລ້ວ ເຫັນອົກເຫັນໃຈກັນເບິດແລ້ວ ເປັນໜຶ່ງດຽວກັນແລ້ວ. ນີ້ແຫຼະຈັ່ງວ່າສັກກາຍະທິດຖິ ວິຈິກິດສາ ແລະ ສີລະພົດຕຸປາມາດ ເຕັມຢູ່ໃນນີ້ ນີ້ເອີ້ນວ່າພະໂສດາບັນ. ສ່ວນຜູ້ທີ່ວ່າທັນໄດ້ເຖິງໂສດາບັນ ບໍ່ທັນໄດ້ເປັນໂສດາປັດຕິຜົນນັ້ນແຫຼະ ຢູ່ໃນໂສດາມັກມີຄວາມເສື່ອມບໍ່? ເສື່ອມ. ຕາບໃດທີ່ຍັງບໍ່ທັນໄດ້ເຖິງຈຸດນີ້ໄດ້ ຕາບໃດທີ່ຍັງບໍ່ລະສັກກາຍະທິດຖິ ວິຈິກິດສາ ແລະ ສິນບໍ່ບໍລິສຸດເຕັມທີ່ໄດ້ ເສື່ອມ. ໃນຂະນະທີ່ເດີນມັກ ເສື່ອມເພາະຫຍັງ? ທໍ້ແທ້ທໍ້ຖອຍ ຢາກໄດ້ຜົນເກີນໄປ ຫຼືໄປທວງບຸນຄຸນຈາກການທຳດີ ໃນການໃຫ້ທານ ໃນການຮັກສາສິນ ສວດມົນພາວະນາ ເພາະວ່າຫຼາຍໆຢ່າງຊິມາເປັນເຄື່ອງທົດສອບອາລົມຂອງເຈົ້າຂອງເອງໃນຄວາມເສຍ. ເຮັດບຸນກໍບໍ່ໄດ້ເຫັນວ່າຊິໄດ້ດີນັ້ນໄດ້ດີນີ້ ຄືຍັງໄຂ້ຍັງປ່ວຍຢູ່ ຄົນນັ້ນຍັງໂກງ ຄົນນີ້ຍັງລັກ ຄົນນີ້ຍັງດ່າ ຄົນນັ້ນຍັງຕີຢູ່ ອັນໝູ່ນີ້ ສ່ວນມາກກໍຊິເສື່ອມກັບໂລກະທຳ ຄຳສັນລະເສີນ ຄຳນິນທາ ຫຍັງກໍແລ້ວແຕ່ເຖາະ ມັນຊິເຮັດໃຫ້ເຈົ້າຂອງທໍ້ແທ້ທໍ້ຖອຍ ເພາະວ່າໄປເອົາບຸກຄົນຜູ້ອື່ນມາຢືນຢັນ ມາຕັດສິນເຈົ້າຂອງ ມາໃຫ້ສຸກ ມາໃຫ້ທຸກເຈົ້າຂອງເອງ ອັນນີ້ເສື່ອມ. ແລ້ວກໍຊິມີການປາມາດຮອດພະລັດຕະນະໄຕ ເມື່ອປາມາດພະລັດຕະນະໄຕ ພຸດທຳສົງ ແລ້ວກໍເປັນອັນວ່າເສື່ອມຂາດຫາຍສູນສິ້ນເບິດເລີຍ ບໍ່ມີວ່າຊິໄດ້ຫຍັງອີກ. ຖ້າປາມາດພະລັດຕະນະໄຕແລ້ວ ໂດຍສະເພາະພະອະລິຍະເຈົ້າຂຶ້ນໄປ ຕັ້ງແຕ່ໂສດາບັນຂັ້ນຕົ້ນຂຶ້ນໄປ ຊິໄປວ່າຫຍັງກັບພະອະລະຫັນ. ຈິດໂຕນີ້ຟຸ້ງສ້ານເຫຼົ່ານີ້ ກັງວົນເຫຼົ່ານີ້ ຊິມາເປັນເຄື່ອງກັ້ນ ເຄື່ອງບັງປັນຍາ ບໍ່ໃຫ້ເຫັນຄວາມຈິງ ຄວາມຈິງຂອງເຈົ້າຂອງເອງ ຊິຄອຍອອກໂທດຕຳໜິຕິເຕືອນແຕ່ບຸກຄົນຜູ້ອື່ນ. ສຸດທ້າຍແລ້ວເຈົ້າຂອງກໍກັງວົນ ແລະ ເລົ້າຮ້ອນເອົາເອງ ແລ້ວກໍເສື່ອມອອກຈາກຄຳວ່າໂສດາປັດຕິມັກ. ມັກແປວ່າຜູ້ເດີນທາງຢູ່ ແຕ່ວ່າມັນໂດດອອກຈາກທາງ ມັນກໍເລີຍບໍ່ເຂົ້າສູ່ໂສດາປັດຕິຜົນໄດ້. ຖ້າເຂົ້າສູ່ໂສດາປັດຕິຜົນໄປແລ້ວ ບໍ່ມີເສື່ອມ ພວກນີ້ຫາຄວາມເສື່ອມບໍ່ມີກໍແລ້ວກັນ. ເມື່ອລະລຶກນຶກເຖິງຄວາມຕາຍຍາມໃດກໍສະບາຍໃຈຍາມນັ້ນ ບໍ່ໄດ້ມີຄວາມກັງວົນ ບໍ່ມີຄວາມເລົ້າຮ້ອນ. ເມື່ອລະລຶກນຶກເຖິງເລື່ອງຂອງກຳ ສັດໂລກເປັນໄປຕາມກຳ ຕົນແລເປັນທີ່ເພິ່ງຂອງຕົນ ຈັ່ງຊີ້ ກໍໝັ້ນໃຈຢູ່ໃນຕົນນັ້ນແຫຼະ. ບໍ່ໄດ້ໄປຖືໂທດໂກດສິ່ງສັກສິດ ບໍ່ໄດ້ໄປໂກດຜູ້ອື່ນ ບໍ່ໄດ້ໄປໂທດບຸກຄົນຜູ້ໃດຜູ້ໜຶ່ງເລີຍ. ຄືເຊື່ອໝັ້ນໃນຕົນເອງ ຖືວ່າມັນເປັນຜົນຂອງກຳເນາະ ກໍຄືຍອມຮັບໃນເຫດ ແລະ ປັດໄຈຂອງປະຕິດຈະສົມມຸດບາດໃນສ່ວນໜຶ່ງຄືກັນ ແມ່ນບໍ່ທັນໄດ້ເບິດກໍຕາມ ເພາະວ່າສິ່ງນີ້ມີ ສິ່ງນີ້ຈຶ່ງມີເນາະ ມັນເປັນແບບນີ້ເນາະ ກໍຄືວາງອາລົມໄດ້ເລັວນັ້ນເອງ. ສ່ວນສິນນັ້ນບໍລິສຸດເທິງພາຍນອກ ແລະ ພາຍໃນ ທາງກາຍກັບທາງໃຈເປັນໜຶ່ງດຽວກັນແລ້ວ ບໍ່ໄດ້ຄິດໃນການທີ່ຊິທຳຜິດແມ້ແຕ່ນິດໜຶ່ງໜ້ອຍໜຶ່ງກໍບໍ່ມີເລີຍໃນສິນຫ້ານັ້ນແຫຼະ. ນັ້ນເປັນຊື່ຂອງຄຳວ່າສິນ ແຕ່ວ່າຈິງໆແລ້ວຄວາມບໍລິສຸດໃຈໃນຄວາມຮັກຜູ້ອື່ນສະເໝີຕົນ ຮັກຕົນສະເໝີດ້ວຍຜູ້ອື່ນ ເຫັນສັດອື່ນບຸກຄົນອື່ນເປັນດຸດດັ່ງວ່າຂອງຕົນ ເຫັນຊັບສົມບັດຂອງເຂົາ ເຂົາກໍຫວງ ເຂົາກໍແພງຄືກັນກັບເຈົ້າຂອງຫວງຂອງແພງ ກໍບໍ່ຢາກໄປລັກຂອງເຂົາ ບໍ່ຢາກໄປປະພຶດຜິດຫຍັງ ບໍ່ໄດ້ຢາກໄປຕົວະໃຫ້ຜູ້ໃດເຈັບໃຈຊ້ຳໃຈ ຄວາມອາຄາດບາດໝາງກໍບໍ່ມີ. ນັ້ນແຫຼະຈຶ່ງເອີ້ນວ່າອະລິຍະ. ອະລິຍະແປວ່າຜູ້ໄມ່ມີສັດຕູ. ຖ້າທຸກຄົນມີສິນບໍລິສຸດໂດຍພາຍໃນ ພາຍໃນທັງກາຍ ແລະ ວາຈາ ແລະ ໃຈລຽບຮ້ອຍແລ້ວ ຄວາມກັງວົນນັ້ນມັນກໍບໍ່ມີເທົ່ານັ້ນແຫຼະ. ບໍ່ໄດ້ຄາດຄິດວ່າໄປທາງໃດ ໃຜຊິຕີ ໃຜຊິຂ້າກູ ເພາະວ່າເຈົ້າຂອງກໍບໍ່ມີຈິດໃຈວ່າຊິໄປຕີໄປຂ້າໃຜຄືກັນ. ແລ້ວກໍສິນນັ້ນຊິກັບມາຮັກສາບຸກຄົນຜູ້ນັ້ນເອງ ຫຼືອຳນາດທຳທີ່ມັນມີຢູ່ໃນຫັ້ນ. ຖ້າບໍ່ມີກຳຕໍ່ກັນເຖິງຂັ້ນເປັນອີ່ຫຍັງອີ່ຫຼີແລ້ວນັ້ນນະ ບໍ່ມີອີ່ຫຍັງເຮັດໄດ້ກໍແລ້ວກັນນະ ໃຫ້ໝັ້ນໃຈ. ເພາະວ່າທຳນັ້ນແຫຼະຈຶ່ງຈະເປັນທີ່ຮັກສາຜູ້ປະພຶດທຳນັ້ນເອງ. ເພິ່ນຈຶ່ງວ່າທຳນະ ທຳເວ ຫະລິງ ລັກຂະຕິ ນັ້ນແຫຼະ ທີ່ວ່າທຳຍ່ອມຮັກສາບຸກຄົນຜູ້ປະພຶດທຳນັ້ນເອງ. ນີ້ແຫຼະ ໃຫ້ໝັ້ນໃຈໃນຕົວເອງແບບນັ້ນອັນໜຶ່ງ. ນີ້ຄືໃນລະດັບຂອງຂັ້ນພະໂສດາບັນ. ສ່ວນໂສດາປັດຕິມັກມີຄວາມເສື່ອມໄດ້. ສ່ວນມາກສິນນະຊິບໍ່ຄ່ອຍບໍລິສຸດດອກ ສິນ. ຢ່າງອື່ນໆ ຄືວ່າເຮົາຖືເອົາພຸດ ທຳ ສົງຢ່າງດຽວ ບໍ່ມີຢ່າງອື່ນເຂົ້າມາປົນເລີຍ. ບູຊາຜີສາງນາງໄມ້ ເທວະດາ ພະອິນພະພົມ ທາງໃດມັນຊິມາຫາດົນບັນດານຄວາມສຸກແລະທຸກໃຫ້ຜູ້ໃດໄດ້ ຫາຄວາມຜິດຫວັງສົມຫວັງໃຫ້ໃຜໄດ້. ນັ້ນແຫຼະຄືເຊື່ອກຳເຊື່ອຜົນຂອງກຳ ບໍ່ໄດ້ສົນໃຈເລື່ອງລາວນັ້ນແລ້ວ. ແລ້ວກໍເປັນຄົນທີ່ເຊື່ອໝັ້ນໃນຕົນເອງ ແລ້ວກໍການໃຊ້ຊີວິດແຕ່ລະມື້ແຕ່ລະເວັນ ຊິມີມັກມີອົງແປດນັ້ນແຫຼະເປັນເຄື່ອງທຽບ. ອັນນີ້ຜິດ ອັນນີ້ຖືກ ອັນນີ້ຜິດ ອັນນີ້ຖືກ ຊິເອົາມາປຽບທຽບ ແລ້ວກໍກະທຳໄປຕາມນັ້ນ ຄືມັກມີອົງແປດ ທຳຄວາມເຂົ້າໃຈໃຫ້ດີກໍແລ້ວກັນ. ນັ້ນແຫຼະ ຄຳວ່າໂສດາປັດຕິຜົນ ຫຼື ໂສດາບັນເປັນແບບນັ້ນ. ສ່ວນໂສດາປັດຕິມັກຍັງມີຄວາມເສື່ອມຢູ່ເປັນທຳມະດາແຫຼະ. ເອົາ ພໍ. ສາທຸ.